နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် မေလ 5 ရက်နေ့ သောကြာနေ့ ညစပါး 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလိုက်ဖို့ ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူက အမှတ် 32 ရေးတပ်ရင်း အဝိုင်းခံထားရရေ အနေအထားမျိုး ရောက်လာပြီးရေနောက် ထောက်ပို့လမ်းကြောင်း ဖြတ်တောက်မခံရစေဖို့ စစ်ကောင်စီက ကာကင်းစခန်းအသစ်တိ တည်ဆောက်နေရေ ဆိုရေသတင်း၊ ပုဏ္ဏားကျွန်းမှာ ကျေးရွာပေါင်း 23 ရွာက ရေတွင်းရေကန်တိ ခန်းခြောက်နေရေအတွက် သောက်သုံးရေတိ ရှားပါးနေရေ ဆိုရေသတင်းနဲ့ AA က ကျန်းမာရေးဝန်ထမ်း သင်တန်းသားတိကို လျှောက်လွှာခေါ်ယူနေရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့ပြင်က အမှတ် 32 ရေးတပ်ရင်းစော အဝိုင်းခံထားရရေ အနေအထားမျိုးကို ရောက်လာပြီးရေနောက် ထောက်ပို့လမ်းကြောင်း ဖြတ်တောက်မခံရစေဖို့အတွက် ယင်းရေးတပ်ရင်းနဲ့ ကျောက်ဖြူမြို့အကြားက လမ်းတစ်လျှောက်မှာ ကာကင်းစခန်းတိနဲ့ ကတုတ်ကျင်းတိကို ထပ်လို့ တိုးချဲ့တည်ဆောက်နေရေလို့ သတင်းရရှိပါရေ။ အဓိက အမှတ် 32 တိုက်ခိုက်ရေး ရေးတပ်ရင်းနဲ့ ကျောက်တစ်လုံး စစ်ဆေးရေးဂိတ်အကြားမှာ ကာကင်းစခန်းအသစ်တိကို အခိုင်အမာတည်ဆောက်ပနာ အင်အားတိ တိုးချနေစော ဖြစ်တေလို့ ကျောက်ဖြူမြို့ခံ စစ်ရေးအခြေအနေကို လေ့လာနေရေ အမျိုးသားတစ်ယောက်က နရိန္ဒြာကို ပြောပါရေ။ ယင်းအပြင် ကျောက်တစ်လုံးဂိတ်နဲ့ ရေးတပ်ရင်းအကြားက လမ်းနဲ့ ကျေးရွာတချို့မှာလည်း ကတုတ်ကျင်းတိ တူးစော၊ ကာကင်းစခန်းတိ အသစ်တည်ဆောက်စောနဲ့ အင်အားတိုးချစောတိလည်း ရှိရေလို့ ဒေသခံတိက ပြောပါရေ။ အမှတ် 32 ရေးတပ်ရင်းအနားက ကျေးရွာတိ အနားတစ်ဝိုက်မှာ နေရာယူထားရေ စစ်ကောင်စီ ကာကင်းစခန်းတချို့စောလည်း AA တိုက်ခိုက်မှုကြောင့် လာလွှဲခရပြီးကေ အမှတ် 32 ရေးတပ်ရင်းစော လက်ရှိမှာ အာရက္ခတပ်တော် AA နဲ့ စစ်ဆင်ထားရရေ အနေအထားမျိုး မြင်တွေ့ရရေလို့ ဒေသခံအမျိုးသားတစ်ယောက်က နရိန္ဒြာကို ပြောပါရေ။ ကျောက်ဖြူမြို့ပြင်က ကားလမ်းဘေးမှာ တည်ရှိရေ အမှတ် 32 ရေးတပ်ရင်းစော စစ်ကောင်စီအတွက် ကျောက်ဖြူမြို့မကျစေဖို့ အဓိက ကာကွယ်ထားရေ တပ်ရင်းတစ်ရင်း ဖြစ်ပြီးကေ တပ်သားအင်အား 700 လောက် ဝင်ရောက်နေရာယူထားရေလို့ သိရပါရေ။ လက်ရှိမှာ ညီနောင်မဟာမိတ်သုံးဖွဲ့ ဖြစ်တေ AA၊ TNLA နဲ့ MNDAA က မေလ 1 ရက်နေ့ကနေ 31 ရက်နေ့အထိ နောက်ထပ်တစ်လ အပစ်အခတ်ရပ်စဲရေလို့ ကြေညာထားရေအတွက်နဲ့ ယင်းရေးတပ်ရင်းကို လောလောဆယ်မှာ AA က ဝင်တိုက်ဖို့မဟုတ်လို့ သူက ပြောပါရေ။ ယကလည်း အပစ်ရပ်ကာလအတွင်းမှာ နှစ်ဖက်ထိတွေ့တိုက်ပွဲ ဖြစ်ပွားစောတိ မကြာမကြာ ရှိနေပြီးကေ မေလ 3 ရက်နေ့ကခါလည်း ကျောက်ဖြူမြို့နယ်က လက်ခမော်ကျေးရွာအနားမှာ အာရက္ခတပ်တော် AA နဲ့ စစ်ကောင်စီတပ်တို့ တိုက်ပွဲဖြစ်ပွားခသီးပါရေ။ အပစ်အခတ်ရပ်စဲထားကေလည်း စစ်ကောင်စီဖက်က လူနီကျေးရွာတိကို လေယာဉ်တိ၊ ဒရုန်းတိနဲ့ ဗုံးကြဲစော၊ အဝေးကနေ လက်နက်ကြီးတိနဲ့ ပစ်ခတ်စောတိကို မကြာမကြာ ပြုလုပ်နေရေလို့ ဒေသခံတိက ပြောပါရေ။ ကျောက်ဖြူမြို့မှာ အမှတ် 32 တိုက်ခိုက်ရေး ရေးတပ်ရင်း၊ ကျောက်တစ်လုံး စစ်ဆေးရေးဂိတ်၊ ခမရ 542၊ ခမရ 543 နဲ့ ခလရ 32 တို့ တည်ရှိပြီးကေ မြို့ပြင်က သစ်ပုတ်တောင်မှာ ဓညဝတီ ရေတပ်ဌာနချုပ်၊ တောင်ပေါ်ကြီး ရေတပ်စခန်းနဲ့ အုန်းကြိုင် ရေတပ်စခန်းတို့ တည်ရှိပါရေ။ နောက်သတင်းပုဒ်ကတော့ခါ ပုဏ္ဏားကျွန်းမြို့နယ်မှာ ကျေးရွာပေါင်း 23 ရွာက ရေတွင်းရေကန်တိ ခန်းခြောက်နေရေအတွက် သောက်သုံးရေတိ ရှားပါးနေရေလို့ သိရပါရေ။ ယင်းကျေးရွာတိအထဲမှာ စစ်ဘေးရှောင်စခန်းငါးခုလည်း ပါဝင်ပြီးကေ ဒေသခံနဲ့ စစ်ဘေးရှောင်လူဦးရေ စုစုပေါင်း ခန့်မှန်း 4000 ကျော်လောက်စော ရေရှားပါးမှုဒဏ်ကို အကြီးအကျယ် ခံနေကြရရေလို့ ပုဏ္ဏားကျွန်းလူငယ်များအစည်းအရုံး PYA က ထုတ်ပြန်ထားပါရေ။ ရေရှားပါးမှုဒဏ်ကို ကြုံတွေ့နေရရေ ကျေးရွာတိစာရင်းကိုတော့ခါ PYA ကို နရိန္ဒြာက ဆက်သွယ်မေးမြန်းထားတုန်း ဖြစ်ပါရေ။ ပုဏ္ဏားကျွန်းမြို့နယ်ထဲက ရေလိုအပ်နေရေ နေရာတိကို ပြည်တွင်းပြည်ပ အလှူရှင်တိက လှူဒါန်းထားရေ အလှူငွေတိနဲ့ PYA က အာရက္ခပြည်သူ့တော်လှန်ရေးအစိုးရနဲ့ ပူးပေါင်းပနာ ပျမ်းမျှ ရေဂါလံ 7000 နှုန်းနဲ့ လလို ရေလှူဒါန်းနေရေလို့ သိရပါရေ။ ယင်းပိုင် ရေလှူဒါန်းနိုင်ဖို့ စေတနာရှင်တိအနေနဲ့ စားသုံးဆီ တစ်ဂါလံကို 36000၊ ရေတစ်ရက်စာနှုန်း 8 သိန်းနှုန်းနဲ့ ပါဝင်လှူဒါန်းနိုင်ရေလို့လည်း PYA က တိုက်တွန်းနှိုးဆော်ထားပါရေ။ တစ်ဖက်မှာလည်း ယင်းပိုင် သောက်သုံးရေ အခက်အခဲ ဖြစ်နေကြရရေ ကျေးရွာတိက စစ်ဘေးရှောင်စခန်းတိမှာ သောက်သုံးရေရဖို့အတွက် ပုဏ္ဏားကျွန်းမြို့က ဖြူစင်ရန်ကုန် ဖောင်ဒေးရှင်းက ဦးဆောင်ပနာ အဝီစိတောင်းတိ တူးပီးနီရေလို့ သိရပါရေ။ ယွန်းအဝီစိတောင်းတိကို ပြည်တွင်းပြည်ပက အလှူရှင်တိပါက ရရေ အလှူငွေတိနန့် ပြီးခါရေ ဧပြီလ နောက်ဆုံးအပတ်ကနေစလို့ တူးပီးနီစွာ ဖြစ်ပါရေ။ ရခိုင်မှာ နက်တိုင်း မိုးရာသီချိန် လာမှ 2 ရက်ကျော်လောက်အထိ မိုးရွာကေလေ့ နက်တိုင်း နွေရာသီရောက်ကေ ရေခန်းခြောက်ပနာ ရေရှားပါးမှု ပြဿနာနန့် ကြုံတွေ့နီရရေ အတော်နန့် ရေအရင်းအမြစ်ကို စနစ်တကျ စီမံခန့်ခွဲပြီးကေ ရေရှည်အတွက် အဝီစိတောင်းတိ တူးဖော်နီစွာ ဖြစ်တေလို့ ဖရူဆို့ရခိုင် ဖောင်ဒေးရှင်းက ဒါရိုက်တာ ဖြစ်တေ ကိုမျိုးဟိန်းလှိုင်က နရစရာကို ပြောပါရေ။ ယွန်းအဝီစိတောင်းတိကို ရေအရင်းအမြစ်ရှိရေ မြေအောက်ရေ ရနိုင်ရေ စစ်ဘေးရှောင်စခန်းတိက နေရာမှာ ကျောက်လွှာတိကို အထပ်ထပ် တူးဖော်ပြီးကေ ခက်ခက်ခဲခဲ တူးဖော်နီစွာ ဖြစ်တေလို့လေ့ ဆိုပါရေ။ လက်ရှိ အဝီစိတောင်း သုံးတောင်း တူးထားရေအထဲမှာ တစ်တောင်းစွာ ရေအလုံအလောက် ရနိုင်ခြေ မရှိရေအတော်နန့် ယွန်းတောင်းကို တူးစွာကို တန်ထားပနာ ကျန်ရေ နှစ်တောင်းစွာ ရေရရှိအောင် နွံနီရေလို့ သိရပါရေ။ ယွန်းအပြင် တူးဖော်ပြီးစီးနီရေ အဝီစိတောင်း နှစ်တောင်းက ရေတိကို ဒေသခံတိနန့် စစ်ဘေးရှောင်တိ အသုံးပြုနိုင်ဖို့အတွက် ရေမော်တာတိ၊ ရေတင်စက်တိနန့် မီးစက်တိအပြင် ရေသိုလှောင် ထိန်းသိမ်းထားဖို့ ရေပုံးတိကို အရေးတကြီး လိုအပ်နီရေလို့ သိရပါရေ။ ပုဏ္ဏားကျွန်းမြို့နယ်မှာ စစ်ဘေးရှောင်နီပနာ သောက်သုံးရေ အခက်အခဲနန့် ကြုံတွေ့နီရရေ စစ်တွေမြို့နယ် ဝဖိုကျေးရွာက အမျိုးသမီးတစ်ယောက် ပြောစွာက စစ်ရှောင်ကျောင်းသား ရေရှားပါးမှုက အလွန်တရာမှ ဆိုးဝါးပါတယ်။ ရေသာ လုံးဝ ရလို့မရပါ။ ရေမလျှော်ရတဲ့တိလည်း မကိုင်ပါ။ ဒီကရေ ရခဲကလေး သားသမီးတိကို ဦးစားပေးလို့ မိန်းမတိက မလျှော်ရတဲ့တိလည်း ကောက်ဖို့ အမျိုးကြီး ခံစားပါရ။ အခက်အခဲတိ မန်မိုးစာကို ခံရပါ။ ရေတိက အိမ်ဖက်မှာ မရလို့ ဟိုမှာ မြောင်းကတိမှာ လောင်းလို့ ရပါတယ်။ မြောင်းကမှာ မဟင်းလို့ တောင်ထက်တိ တက်ရပါတယ်။ တောင်ထက် တက်ခဲကလေး သူ အလွန်တရာ ပင်ပန်းပြီးကေ တောင်ထက်မှာ ရေမဟင်းလို့ ရေမရခပါ။ အဝီစိတောင်းက ရေရကေ ကိုင်ထားတဲ့ ကတိက အဆင်ပြေပါ။ အခုပဲ ရေတိ အောင်မြင်မှု ရခါဆောင် ကောင်းကောင်း ဝမ်းသာပါတယ်။ ရေတိလည်း ကောင်းဖြစ်ပါတယ်။ ယွန်းပိုင်ပြင် ရခိုင်က ပုဏ္ဏားကျွန်းမြို့နယ်အပြင် ကျောက်တော်၊ ရသေ့တောင်၊ ပေါက်တော၊ မင်းပြားနန့် မောင်တော စရေ မြို့နယ်တိမှာလေ့ စစ်ဘေးရှောင်ဦးရေ တိုးလာစွာနန့်တတူ ရေခမ်းယူသုံးစွဲမှု များပြားလာရေ အတော်နန့် အခုနက် နွေရာသီ အစပိုင်းကနေစလို့ လက်ရှိအချိန်ထိ ရေရှားပါးမှု ပြဿနာနန့် ကြုံတွေ့နီကြရပါရေ။ ယွန်းအတော်နန့် အာရက္ခပြည်သူ့အစိုးရအနေနန့် ရေတွင်းရေကန်တိ ပြန်လို့ တူးဖော်ပီးဖို့နန့် ရေအရင်းအမြစ်ကို စနစ်တကျ စီမံခန့်ခွဲပီးဖို့ ဒေသခံတိက လိုလားနီကြပါရေ။ ပြီးခါရေ 2024 ခုနှစ်ကခါလေ့ ပုဏ္ဏားကျွန်းနန့် ကျောက်တော်မြို့နယ်က စစ်ဘေးရှောင်စခန်းတိမှာ သောက်သုံးရေ ရှားပါးမှု ပြဿနာနန့် ကြုံတွေ့ခါကြရပြီးကေ မသန့်ရှင်းရေ သောက်သုံးရေတိကို အသုံးပြုခါကြရစွာကြောင့် အရေပြားရောဂါတိနန့် ဝမ်းပျက်ဝမ်းလျှောရောဂါတိ ဖြစ်ပေါ်စွာတိ ရှိခါပါရေ။ ယင်းသတင်းပို့ကတော့ခါ အာရက္ခပြည်သူ့တော်လှန်ရေးအစိုးရက အာရက္ခပြည်အတွင်းမှာ တာဝန်ထမ်းဆောင်ဖို့ ကျန်းမာရေးဝန်ထမ်း သင်တန်းသားတိကို လျှောက်လွှာခေါ်ယူနီပါရေ။ အာရက္ခပြည်ထဲမှာ ကျန်းမာရေးဝန်ထမ်းတိ မလုံလောက်ရေအတော်နန့် ကျန်းမာရေးဝန်ထမ်း ကြိကြဲ 9 သင်တန်းသားတိကို ဘီတာတိုက် စစ်ဒေသမှာ ဧပြီလ 25 ရက်နေ့ ရက်စွဲနန့် တရားဝင်စာထုတ်ပနာ လျှောက်လွှာခေါ်ယူခါစွာ ဖြစ်ပါရေ။ ULA/AA မြောက်ဦးဒေသက တာဝန်ရှိရေ လူတစ်ယောက်က ရခိုင်ပြည်မှာ ကျန်းမာရေးဝန်ထမ်းတိ မလုံလောက်ရေအတွက် စစ်ဆရာဝန်တိကို သုံးနီရရေ အနေအထားရှိပြီးကေ ဝေးလံခေါင်ဖျားရေ ဒေသမှာဆိုကေ ပိုဆိုးရေအတွက် မဖြစ်မနေ ခေါ်ယူရစွာ ဖြစ်တေလို့ ပြောပါရေ။ အာရက္ခပြည်သူ့ကျန်းမာရေးဌာနမှာ လျှောက်ဖို့လူတိစွာ အထက်တန်းပညာသင်ကြားပြီးရေ ဆယ်ကျော်သားအရွယ်ကနေ အသက် 30 အောက် လူငယ်တိ လျှောက်ထားနိုင်ရေလို့ စာထဲမှာ ပါရှိပါရေ။ ယွန်းအပြင် လျှောက်ထားချင်ရေလူတိစွာ နိုင်ငံသားမှတ်ပုံတင်ကတ်ပြား မိတ္တူတစ်စောင်၊ ပတ်စ်ပို့ဓာတ်ပုံနှစ်ပုံ၊ ပညာအရည်အချင်းဆိုင်ရာ အထောက်အထားတစ်ခုခုနန့် ပြစ်မှုကင်းကြောင်း၊ စာရိတ္တကောင်းမွန်ကြောင်း သက်ဆိုင်ရာ ရပ်ကွက်အုပ်ချုပ်ရေးမှူး ထောက်ခံစာတစ်စောင်တို့နန့် ပူးတွဲပနာ မေလ 15 ရက်နေ့ နောက်ဆုံးထားပြီးကေ မြို့နယ်အလိုက် သက်ဆိုင်ရာ ပြည်သူ့ကျန်းမာရေးဌာနကို လျှောက်ထားရဖို့ ဖြစ်ပါရေ။ သင်တန်းကာလစွာ 8 လကြာဖို့ ဖြစ်ပြီးကေ အနည်းဆုံး 5 နှစ် တာဝန်ထမ်းဆောင်ရဖို့လို့ ဆိုပါရေ။ သင်တန်းပြီးဆုံးကေ အာရက္ခပြည်သူ့ကျန်းမာရေးဌာနမှာ ပြည်သူ့ကျန်းမာရေး ကြိကြဲ 9 အဖြစ် တာဝန်ထမ်းဆောင်ခွင့်ရဖို့ ဖြစ်ပြီးကေ နေရပ်ဒေသမရီး လာလာနိုင်ရေလူ ဖြစ်ရဖို့လို့လေ့ ဆိုပါရေ။ လက်ရှိ အာရက္ခပြည်အတွင်းမှာ ကျန်းမာရေးဝန်ထမ်းတိ မလုံလောက်ရေအတွက် မြို့ဝေးရွာဝေးတိကို ဆေးကုသဖို့ လာနီကြရရေအတော်နန့် ကုန်ကျစရိတ်ကြီးမားစွာ အချိန်မီ မလာနိုင်ရေအတွက် အသက်ဆုံးရှုံးရေ ဖြစ်စဉ်တိလေ့ ရှိနီရေလို့ ကျောက်တော်မြို့နယ်က ဒေသခံအမျိုးသမီးတစ်ယောက်က နရိန်ဇရာကို ပြောပါရေ။ ကျန်းမာရေးဝန်ထမ်းတိ မလုံလောက်သောကြောင့် ကျေးလက်မှာ နီရေ ပြည်သူတိ အခက်အခဲ ကြုံနီကေရရေအပြင် စစ်ကောင်စီ လမ်းခရီး ပိတ်ဆို့ထားသောတိကြောင့်လည်း ဆေးဝါးတိ ရှားပါးနီရေလို့ ဒေသခံတိက ပြောပါရေ။ အာရက္ခပြည်သူ့တော်လှန်ရေးအစိုးရသော လက်ရှိမှာ အာရက္ခပြည်က လွတ်မြောက်နယ်မြေတိအတွင်း ကျန်းမာရေးအပြင် အုပ်ချုပ်ရေး၊ တရားစီရင်ရေးနှင့် ဒေသဖွံ့ဖြိုးရေးတို့ကိုလည်း တစိုက်မတ်မတ် လုပ်ဆောင်လျက် ရှိနေပါရေ။ နောက်သတင်းတစ်ပုဒ်ကတော့ခါ ဘင်္ဂလားကနေ ရခိုင်ပြည်ကို ရေလမ်းကနေတဆင့် ဓာတ်မြေဩဇာ မှောင်ခိုတင်ပို့ရေလူ 10 ယောက်ကို ဓာတ်မြေဩဇာအိတ် 600 နှင့်တတူ ဖမ်းဆီးလိုက်ရေလို့ ဘင်္ဂလားမီဒီယာတိမှာ သတင်းဖော်ပြထားပါရေ။ ဘင်္ဂလားကမ်းခြေစောင့်တပ်သင်္ဘောသော မေလ 1 ရက်နေ့မှာ စိန့်မာတင်ကျွန်း၊ ရခိုင်အခေါ် အင်းကျွန်းတောင်ဖက်မှာ ဘုတ်တစ်စီးကို တွေ့လို့ တန်ဖိုးအချပြခါကေလည်း ထွက်ပြေးဖို့ ကြိုးစားခရေအတွက် လိုက်လံဖမ်းဆီးနိုင်ခရေလို့ ဘင်္ဂလားကမ်းခြေစောင့်တပ်ဖွဲ့က သတင်းမီဒီယာအရာရှိ ဒုဗိုလ်တစ်ယောက်က မေလ 2 ရက်နေ့ နေ့ခင်းဖက်ကခါ သတင်းထောက်တိကို ပြောခပါရေ။ ဘင်္ဂလားပင်လယ်အော်မှာ ငါးဆီးချိုက်ရအကြာ ငါးဖမ်းခွင့် ပိတ်ထားရေအချိန် ပင်လယ်ထဲမှာ ယင်းဘုတ်ကို တွေ့ခရေအတွက် လိုက်လံဖမ်းခသော ဖြစ်ပြီးကေ ယင်းဘုတ်ထဲက ဓာတ်မြေဩဇာအိတ် 600 နှင့်တတူ မှောင်ခိုသမား 10 ယောက်ကို ဖမ်းမိခရေလို့ ဆိုပါရေ။ ဖမ်းဆီးခံခရရေလူတိသော ဘင်္ဂလားဒေ့ရှ်နိုင်ငံ ကော့ဘဇားနှင့် စစ်တကောင်းဒေသခံတိ ဖြစ်တေလို့ သူက ပြောပါရေ။ သိမ်းဆည်းရမိခရေ ဓာတ်မြေဩဇာအိတ်တိနှင့်တတူ ဖမ်းဆီးခံခရရေလူတိကို နောက်ပိုင်းမှာ တက္ကနဲရဲစခန်းကို လွှဲပြောင်းပေးအပ်လိုက်ရေလို့ သိရပါရေ။ ယင်းသတင်းတစ်ပုဒ်ကတော့ခါ ကဆုန်လဆန်း 7 ရက်နေ့၊ မေလ 3 ရက်နေ့မှာ ကျရောက်ခရေ ကိုးကြိမ်မြောက် မြိုအမျိုးသားနေ့ အခမ်းအနားကို အာရက္ခတပ်တော် AA ထိန်းချုပ်နယ်မြေတစ်ခုမှာ ယင်းနေ့က အကျဉ်းချုံး ကျင်းပပြုလုပ်ခရေလို့ မြိုလူမျိုးတိက ပြောပါရေ။ ယင်းနေ့က အခမ်းအနားမှာ မြိုလူမျိုးတို့၏ သမိုင်းဆိုင်ရာ ဟောပြောမှုတိ ရိုးရာအကတိနှင့် ဖျော်ဖြေခကေပြီးကေ ရခိုင်မျိုးနွယ်စုဝင်တိ အပါအဝင် မြိုလူမျိုးတိနှင့် အရပ်ဖက်အဖွဲ့အစည်းတိက လူဦးရေ အယောက် 300 လောက် တက်ရောက်ခကေရေလို့ မြိုတိုင်းရင်းသား စာပေနှင့် ယဉ်ကျေးမှုအသင်းကနေ သိရပါရေ။ မြိုလူမျိုးတို့၏ စာပေ၊ ရိုးရာယဉ်ကျေးမှု၊ သမိုင်းအကြောင်းအရာနှင့် အမျိုးသားရေးလက္ခဏာတိ မပျောက်မပျက်ရအောင် ထိန်းသိမ်းတတ်စေဖို့ ရည်ရွယ်ပြီးကေ အခုပိုင် ပြုလုပ်ခသော ဖြစ်တေလို့ မြိုလူမျိုး အမျိုးသားတစ်ယောက်က ပြောပါရေ။ အခုပိုင် အကျဉ်းချုံး ကျင်းပခရသောရေ စစ်ကောင်စီ လေကြောင်းအန္တရာယ်ကို စိုးရိမ်လို့ ဖြစ်တေလို့လည်း သိရပါရေ။ ကိုးကြိမ်မြောက် မြိုအမျိုးသားနေ့ကို ရခိုင်ပြည်ကျောင်းသားသမဂ္ဂကလည်း ဂုဏ်ပြုသဝဏ်လွှာ ပေးပို့ခပါရေ။ ရခိုင်မှာ မြိုလူမျိုး လူဦးရေ စုစုပေါင်း 40,000 လောက်ရာ ရှိရေလို့ သိရပါရေ။ မြိုအမျိုးသားနေ့ကို 2016 ခုနှစ်ကနေစလို့ ပုဏ္ဏားကျွန်းမြို့နယ်က ဗန်းပွင့်ကျေးရွာမှာ ပထမအကြိမ် ကျင်းပပြီးရေနောက် မောင်တော၊ ပုဏ္ဏားကျွန်းနှင့် ကျောက်တော်မြို့နယ်တို့မှာ နှစ်တိုင်း ကျင်းပလာခကေရေလို့ သိရပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခသောပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပင် ပြီးဆုံးခပါဗျာ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေသော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေသော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးတိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နှင့် ကိုယ်တောင်းဆိုချင်ရေ တေးကို နရိန်ဇရာ TV News ချဲပေါက်မှာ မက်ဆေ့ချ် ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေတေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။